སངས་རྒྱས་ཁོ་རང་ངི་ཏེ་ནེ་ཞལ་ནེ་མོལ་ཏེ་ཡོད་ཀྱག་གི། སངས་རྒྱས་ཆང་ནི་ཆང་འཐུང་ང་ཡི་སློབ་མ་མིན་མོལ་ཏེ། ཆང་འཐུང་མཁན་ཞིག་ཡིན་ནི་ཕར་ལ་མི་ཞིག་ཡིན་ནི་ཕར་ལ་ཏེ་ནེ་ཁོ་མ་ཎི་འདོན་མཁན་ཞིག་ཡིན་ན་བཛྲ་གུ་རུ་འདོན་མཁན་ཡིན་ན་ཁོ་ཅི་སྐོར་ར་སྐོར་མཁན་ཡིན་ན་ཁོ་ཆ་དགེ་བ་ག་ཟུག་ཅིག་ཅོ་མཁན་ཞིག་ཡིན་ནའང་ཁོ་ཆང་ཞིག་འཐུང་ནི་ཕར་ལ་ཆང་འཐུང་མཁན་མི་ཞིག་ཡིན་ནི་ཕར་ལ་ཏེ་ནེ་ཁོ་ངའི་སློབ་མ་ལ་འགྱུར་ར་མེད་མོལ་ཏེ་ཡོད་ཀྱག། ཡུལ་ཡུལ་ལ་མ་ནང་ང་ཏེ་ཁྲིམས་བཅོས་ཏེ་མ་ན་ཨི་ཁ་དཔེ་ཞིག་པ་ན་ང་ཏང་བག་སྟོན་ཅོ་མཁན་ཡིན་འགྲོ་རྟེན་འབྲེལ་ཅོ་མཁན་ན་ཆང་བཀོལ་ན་མ་ན་ང་ཏང་ཡིན་ཏེ་ནེ་མ་ན་མ་འགྲིག་གི་ནོག་ལེ། ང་ཏང་སངས་རྒྱས་སི་ནང་པའི་སྤྱི་ཚོགས་ནང་ནེ་ཧ་ལམ་ང་ཏང་ཕིང་དགོས་ཤེས་ནོག་བསམ་པ་རང་ངའི་བསམ་པའི་ནང་ནང་པའི་སྤྱི་ཚོགས་ནང་འདུག་སྟེ་ནང་པ་ཞིག་ཡིན་ཟེར་ཏེ་ཏེ་ནེ་སངས་རྒྱས་དཀོན་མཆོག་གསུམ་གྱི་སྐུ་ཁང་པའི་ནང་ཅིག་དཀོན་མཆོག་གསུམ་གྱི་སྐུ་ཞིག་བསྒྲིགས་ཏེ་བོར་ཏེ་སངས་རྒྱས་སི་སྐུ་ཞིག་བོར་ཏེ་སྐེ་ཁ་ཏེ་ནེ་ཕྲེང་བ་ཞིག་བཏགས་བླ་མའི་སྐུ་པར་ཞིག་བཏགས་ཆང་འཐུང་ན། འདི་སང་ཐབས་སྐྱོ་བ་དང་འདི་སང་སྤྱིར་སངས་རྒྱས་སི་བསྟན་པའི་ཞབས་འདྲེན་ནི་ནོག་ལེ། གཉིས་པ་ལ་དྭགས་པའི་ཞབས་འདྲེན་ནི་ནོག་ལེ། གསུམ་པ་རང་རང་ཞབས་འདྲེན་ནི་ནོག་ལེ། རང་གི་མནའ་མའི་ཞབས་འདྲེན་ནི་ནོག། ཕྲུ་གུའི་ཞབས་འདྲེན་ནི་ནོག། སོང་པ་སང་འདི་སང་ད་ཞབས་འདྲེན་ཆེ་བ་ཞིག་འདི་སང་ཁྲེལ་པ་ཆེ་བ་ཞིག་ངའི་བསམ་པའི་ནང་ལ་མ་ན་མི་འདུག་བསམ།